ຄັນມຶງຂີ້ຄ້ານ ມຶງຈະສີແຕກເດີຜົວນີ້ ຊື້ມາແລ້ວມັນກໍບໍ່ຢາກເຮັດຕົວະ ມັນຂີ້ຄ້ານເຮັດ ແມ່ນກູຄືເກົ່າຫາມັນນີ້ ເຈົ້າແມ່ນຟັງຊະ. ໂອ້ຍ ຫອມຫຍັງ ເຈົ້າເຮັດຫຍັງກິນເຖົ້າ? ຫອມຫຍັງ ຢາກຊັ້ນບໍ່ບາດນີ້? ຫອມຄັກຫອມແນ່ແທ້ ພຸ້ນນະ. ເຮີ້ຍ ຫອມຮອດໜ້າບ້ານແມ່ ປາດ ຂ້ອຍວ່າມັນຫອມອີ່ຫຍັງ ເຈົ້າເຮັດແນວກິນຕົວນີ້ແມ່. ກໍເຮັດຕົວະ ຊື້ມາໃຫ້ແລ້ວກໍບໍ່ຮູ້ຈັກເຮັດ. ບ້ານອື່ນກໍບໍ່ຫອມ ມາບ້ານເຈົ້າຂອງຕົວນີ້ຫອມຄັກຫອມແນ່. ຫອມຕົວະ ຂ້ອຍເຮັດຫອມຕົວະ. ໂອ້ຍ ແມ່ນເຈົ້າເຮັດຫອມຄັກຕົວະເຖົ້າເອີຍ. ຂ້ອຍບໍ່ໃຫ້ເຈົ້າກິນນຳເດີ. ຮະ? ຂ້ອຍຊິບອກໃຫ້ ຂ້ອຍຊື້ມາແລ້ວຄືບໍ່ຮູ້ຈັກເຮັດ ປານນັ້ນວ່າຂ້ອຍຢາກອ່ອມໝູ ຊິເຮັດເອງພະນະ ມາຮອດລະວາງຖິ້ມຊື່ໆ. ເຮີ້ຍ ໜີ ບໍ່ຕ້ອງມາກິນນຳຂ້ອຍເດີ. ກໍຂ້ອຍເຮັດບໍ່ເປັນເນາະ ຂ້ອຍກໍຊິອາໄສລູກອາໄສເມຍເນາະ. ຈະມາວ່າອາໄສຢູ່ນີ້ ປານນັ້ນວ່າເຈົ້າຂອງເຮັດແຊບ ຊິເຮັດເອງ. ມັນເຈົ້າໃສ່ຫຍັງແດ່ນະຍາຍ? ເອີ ໃສ່ຫຍັງກໍໃສ່ເບິດສູ່ຢ່າງລະນີ້. ປ້າ ເຮັດແນວກິນແຊບແທ້ ກໍຍ້ອນພີ່ນ້ອງຂ້ອຍວ່າເຈົ້າເຮັດແຊບຄັກແຊບແນ່ເນາະ. ໂອ້ຍ ແມ່ກໍວ່າຄືກັນວ່າ ລູກໃພ້ມາເຮັດແນວກິນແຊບຕົວະພະນະ. ກໍໃສ່ຜັກນີ້ລະເຖົ້ານີ້ ໃສ່ຜັກລົງໄປ ນີ້ ເບິ່ງວິທີໄວ້ເດີນີ້. ໃສ່ຜັກລົງໄປ. ເອີ ລາວເວົ້າວ່າຈັ່ງຊັ້ນຕິ ວ່າຂ້ອຍເຮັດແນວກິນແຊບຕິ. ລາວຍ້ອງເຈົ້າວ່າເຈົ້າເຮັດແຊບ ລູກໃພ້ຫຼາຍຄົນກໍບໍ່ຄືອີ່ນີ້ຈັກຄົນພະນະ. ກໍຈັ່ງຊັ້ນ ຫາຍາກຢູ່ເດ້. ລູກໃພ້ສີ່ຄົນຫ້າຄົນສູ້ອີ່ອຸມບໍ່ໄດ້ພະນະ. ໃສ່ຜັກຫຼາຍໆ ເຖົ້າ ເຈົ້າຄ່ອຍແຊບ. ໂອ້ ພວກເບິ່ງນີ້ເຈົ້າວ່າ ອັນ ເຈົ້າໄປເຮັດໃຫ້ລາວກິນຢູ່ບ້ານຕິ ລາວຄືເວົ້າໃຫ້ເຈົ້າຄັກແທ້? ໂອ້ຍ ລາວກໍຕອນເອົາກັນກັບຂ້ອຍໃໝ່ໆ ເພິ່ນກໍວ່າຂ້ອຍເຮັດແນວກິນແຊບເດ້ແມ່ເຈົ້າ. ໂອ້ຍ ກໍຍ້ອນເນາະ. ແມ່ນບໍ່ເຈົ້າວ່າ? ເວົ້າຢູ່ບໍ່ເຊົາເນາະແມ່ເນາະ. ໄດ້ເວົ້າແລ້ວ ຊິເອົາຜູ້ໃດຊິຄືຂ້ອຍລະບັດນີ້. ຫົວບ້ານທ້າຍບ້ານກໍວ່າ ລູກເມຍມຶງມາເຮັດແນວກິນແຊບຫັ້ນນະ. ອັນ ໄປເອົາອັນຈານຖ້ວຍມາ ຂ້ອຍຊິຕັກໃສ່ອອກໄປກິນ. ໂອ້ຍ ໂອ້ຍ ຜູ້ໃດກໍວ່າເດ້ລະວ່າຂ້ອຍເຮັດແນວກິນແຊບ. ຄັນບໍ່ນັ້ນ ເຫັນບໍ່ ຜັກຫຼາຍໆ ເຈົ້າເບິ່ງ ມາເບິ່ງຜັກແມ່ເຖົ້າ ມາເບິ່ງ ມາເບິ່ງ ເບິ່ງພິທີໄວ້ ເບິ່ງໄວ້ຈັ່ງຊີ້ ເຫັນບໍ່? ເປັນຕາແຊບບໍ່? ເຈົ້າໃສ່ຫຍັງແດ່ນີ້ຍາຍ? ໂອ້ຍ ໃສ່ຜັກມື້ກີ້ນີ້ເດ້ ເຈົ້າບໍ່ເບິ່ງ ເຄື່ອງປຸງເຄື່ອງຫຍັງເຈົ້າໃສ່ໄປ? ໃສ່ແລ້ວ. ໂອ້ ຂອງຂ້ອຍຊິມເບິ່ງກ່ອນນະ. ຊິມໂລດ. ໂອ້ ອັນ ໂອ້ ບໍ່ທັນໄດ້ຄົບເຄື່ອງປານໃດເດ້ ຂ້ອຍບໍ່ທັນໄດ້ໃສ່ເຕັມທີ່ເດ້ ຂ້ອຍຊິໃສ່ອີກຢູ່. ລົດເດັດຄັກແທ້. ໂອ້ຍ ຝີມືຂ້ອຍເນາະ. ຝີມືຄັກເນາະເຈົ້າເນາະ. ໂອ້ຍ ກະຍ້ອນ ກະຍ້ອນ. ອັນ ຂ້ອຍບໍ່ທັນໄດ້ຄຽງຄົບເດ້ ບໍ່ທັນໄດ້ນັ້ນ ຂ້ອຍຊິເອົາໃສ່ອີກຢູ່ເດ້ ເຖົ້າ. ຂະໜາດຄຽງບໍ່ທັນຄົບ ມັນແຊບຂະໜາດນີ້ນະ. ກະຝີມືເນາະ ຊິເຮັດຈັ່ງໃດໄດ້. ຕົວໃສ່ຄຽງຄົບຢູ່ບໍ່? ໃສ່ເຈົ້າກໍບໍ່ໄດ້ເດ້ ແມ່ຍິງແບບນີ້ຫາຍາກຢູ່ເດ້ ແມ່ຍິງແບບຫາເຮັດແນວກິນແຊບນີ້ ດຽວນີ້ມັນບໍ່ມີດອກ. ເອົ້າ ອັນຍາຍ ມາໃຫ້ຂ້ອຍຂໍເງິນຈັກ 100 ແດ່ປຽງ. ເອົາ ພໍແລ້ວ ພໍແລ້ວບັດນີ້ ມາຂໍເງິນໄປເຮັດຫຍັງ? ເອົາແນວກິນອອກໄປກິນເຖົ້າໄປ ເອົາອອກໄປກິນ. ຕັກມາເຖົ້າມາ. ໂອ້ ເຮັດແຊບຄັກແຊບແນ່. ເຈົ້າໄປຫາແມ່ຍິງໃສກໍບໍ່ພໍ້ເດີແບບຂ້ອຍ. ມື້ນີ້ຂ້ອຍຕ້ອງກິນ ຂີ່ມ້າສາມໂຕກໍຍັງບໍ່ພໍ້ແມ່ຍິງແບບນີ້ຢູ່ເດ້. ເອົາມາ ມາ. ໂອ້ຍ ຫອມຫວຍໆ.